ຮັດຫຍັງບໍ່ຄຳນຶງເຖິງປະຊາຊົນ ຫຼື ແຮງງານຊາວກຳປູເຈຍທີ່ຫາກິນທີ່ໄທ? ທຳອີ່ຫຍັງກະບໍ່ນຶກເຖິງເຂົາເລີຍ. ມັນຈະສົ່ງຜົນກະທົບຕໍ່ຫຼາຍໆພາກສ່ວນແນ່ນອນ ຖ້າຍັງເຮັດແບບນີ້. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ. ພົບພໍ້ກັນວັນສຸກເນາະຄ່ະ ພີ່ໆ FC ຄ່ະ. ໂອ້ຍ ອອນເຫັນຂ່າວແລ້ວກະຢື້ກັນໄປຢື້ກັນມາເນາະ. ເມື່ອລ່າສຸດກໍເໝືອນວ່າ ທາງກຳປູເຈຍເຂົາປິດດ່ານແບບບໍ່ບອກບໍ່ກ່າວເລີຍ ເຮັດໃຫ້ຄົນທີ່ເຂົາຄ້າຂາຍເນາະ ຄ້າຂາຍຢູ່ຕາມຊາຍແດນ ຫຼືວ່າລົດທີ່ຈະນຳສົ່ງສິນຄ້ານັ້ນ ຕ້ອງໄດ້ຢຸດຊະງັກ ເພາະວ່າບໍ່ສາມາດທີ່ຈະຂ້າມໄດ້ ເພາະວ່າດ່ານປິດ ປິດແບບບໍ່ບອກລ່ວງໜ້າ. ໂອ້ໂຫ ເຫັນແລ້ວກະແບບ ມັນໜ້າໂມໂຫເດ້ທຸກຄົນເນາະ ແມ່ນບໍ່? ຄົນທີ່ເຂົາຫາກິນຕາມແບບວ່າ ເວົ້າງ່າຍຄືອາຊີບຂອງເຂົາຫາກິນ ຂົນສົ່ງ ຫຼືຫຍັງ ເວົ້າງ່າຍຄືງານຂອງເຂົານະ ເຂົາກໍຢາກສົ່ງໃຫ້ມັນແລ້ວ ຢາກສົ່ງໃຫ້ມັນແລ້ວ ເຂົາຈະໄດ້ຮັບຄ່າຈ້າງອີ່ຫຍັງພວກນັ້ນ. ແຕ່ບັງເອີນວ່າເພິ່ນນະປິດດ່ານໂດຍບໍ່ບອກທາງໄທເນາະ ປິດແບບຢາກປິດຈັ່ງໃດກໍປິດ ເວົ້າງ່າຍຄືເອົາແຕ່ໃຈຕົວເອງຂະໜາດທຸກຄົນຄ່ະ. ເມື່ອລ່າສຸດເນາະ ບໍ່ວ່າຈະເປັນອີ່ຫຍັງ ງົດເຜີຍແຜ່ເນາະ ງົດເຜີຍແຜ່ໜັງ ຫຼື ລະຄອນໄທເນາະ ໜັງພາບພະຍົນ ລະຄອນໄທທຸກໆຊ່ອງທາງກຳປູເຈຍເນາະ ງົດເຜີຍແຜ່ ແລ້ວກໍບໍ່ນຳເຂົ້າສິນຄ້າເນາະຈາກໄທ ແລ້ວກໍການໃຊ້ເນັດ ການໃຊ້ໄຟຟ້າເນາະ ກໍຈະຫາເອງ ບໍ່ເພິ່ງພາໄທ. ເວົ້າງ່າຍຄືຢາກເຮັດໃຫ້ໄທເກີດຜົນກະທົບມາກທີ່ສຸດ ທີ່ວ່າມີຂໍ້ຂັດແຍ່ງກັບເພິ່ນເນາະທຸກຄົນ. ໂອ້ໂຫ ອອນເລີຍເຫັນເມື່ອຍທຸກຄົນກະເມື່ອຍເນາະ ເມື່ອຍນຳເພິ່ນນະ ຈັກຊິເຮັດອີ່ຫຍັງ. ຮູ້ບໍ່ ໃຜຊິໄດ້ຮັບຜົນກະທົບ ກໍຄືປະຊາຊົນ ປະຊາຊົນ ແລ້ວກໍແຮງງານຊາວກຳປູເຈຍທັງຫຼາຍຫັ້ນແຫຼະ ທີ່ຈະໄດ້ຮັບຜົນກະທົບມາກທີ່ສຸດ. ເພາະຫຍັງ? ເພາະວ່າໄທເຂົາກໍບໍ່ໄດ້ງໍ້ເນາະ ບໍ່ຊື້ກໍບໍ່ຊື້ ເຂົາກໍຂາຍໃຫ້ຄົນອື່ນຕໍ່ ບໍ່ວ່າຈະເປັນເນັດ ຫຼື ບໍ່ວ່າຈະເປັນໄຟຟ້າເນາະ ເຂົາມີບ່ອນຂາຍໃຫ້ມາກມາຍຫັ້ນນະ ບໍ່ຈຳເປັນຕ້ອງໄປງໍ້ເຈົ້າອີ່ຫຍັງເຖິງຂະໜາດນັ້ນເນາະ. ເຈົ້າເອົາແຕ່ໃຈເກີນໄປແລ້ວນະ ປິດດ່ານຍັງບໍ່ບອກບໍ່ກ່າວ ຍັງບໍ່ແຈ້ງລ່ວງໜ້າອີ່ຫຍັງກັນເລີຍເນາະ. ເມື່ອລ່າສຸດນະທຸກຄົນເນາະ ເວົ້າງ່າຍຄື ໄມ່ຊື້ໄຟຟ້າຈາກໄທ ແລ້ວກໍຢຸດຊື້ອິນເຕີເນັດຈາກໄທ ງົດນຳເຂົ້າສິນຄ້າທຸກປະເພດຈາກໄທ ງົດອອກອາກາດພາບພະຍົນໜັງໄທ ແລ້ວກໍເລື່ອງແຮງງານຕ່າງໆ ເຫັນມີຂ່າວແວ່ວໆວ່າຈະລຽກກັບທັງເບິດ. ໂອ້ໂຫ ບາງຄົນນະ ເຂົາຢູ່ຕັ້ງຫຼາຍປີແລ້ວເນາະ ແຮງງານເນາະທຸກຄົນ. ເວົ້າເລື່ອງອັນນັ້ນກັນດີກວ່າທຸກຄົນ. ເລື່ອງທີໜຶ່ງເນາະ ເລື່ອງທີໜຶ່ງລະກັນເນາະ ດຽວອອນຈະຂຶ້ນໃຫ້ເບິ່ງທາງນີ້ເດີຈ້າ. ເລື່ອງທີໜຶ່ງເນາະ ເພິ່ນບອກວ່າ ກຳປູເຈຍສັ່ງສະຖານີໂທລະທັດທຸກຊ່ອງງົດສາຍລະຄອນ ແລະກໍໜັງໄທເນາະ. ກະຊວງວັດທະນະທຳກຳປູເຈຍຖະແຫຼງການສັ່ງສະຖານີໂທລະທັດທຸກຊ່ອງຢຸດນຳເຂົ້າອອກອາກາດພາບພະຍົນໄທ ເລີ່ມວັນທີ 13 ມິຖຸນາຍົນນີ້ ນັ້ນກໍຄືວັນນີ້ນັ້ນເອງເນາະ. ບໍ່ໜ້າເລີຍ ບໍ່ໜ້າເຮັດເລີຍນະ ເຫັນແລ້ວກໍໄດ້. ບໍ່ເປັນຫຍັງເນາະທຸກຄົນ ກະເຖິງເຮັດຈັ່ງຊີ້ເນາະ ຄົນໄທເຮົາກໍບໍ່ໄດ້ງໍ້ດອກນະ ກໍບໍ່ໄດ້ມີແຕ່ວ່າແຄ່ກຳປູເຈຍດອກທີ່ເບິ່ງລະຄອນເຂົາ ຊ່ອງເຂົາເນາະ ກໍມີຫຼາຍຢູ່. ທີ່ແນ່ໆກໍຄືລາວຫັ້ນຫຼາຍສຸດນະທຸກຄົນ ເບິ່ງໜັງ ເບິ່ງລະຄອນໄທ ໃຊ້ສິນຄ້າໄທ ກິນຂອງໄທ ໂອ້ ສາລະພັດສາລະເພເນາະ. ອີກຂໍ້ສອງກໍຄື ໄມ່ງໍ້ໄທ ຮຸນມາເນດປະກາດ ກຳປູເຈຍຢຸດຊື້ເນັດໄທ ລັ່ນຫາເນັດ ແລະ ໄຟຟ້າໃຊ້ເອງໄດ້ຈ້າ. ຊິໄດ້ຮອດໃສເດ້ເນາະ. ສົມເດັດ ຮຸນມາເນດ ປະກາດ ກຳປູເຈຍຈະຢຸດຊື້ອິນເຕີເນັດຈາກໄທ ລັ່ນຫາເນັດໄຟຟ້າເອງໄດ້ ຕຽມອອກມາດຕະການເພີ່ມ ຫາກມີການຂົ່ມຂູ່ຈະຕັດສິ່ງອື່ນອີກ. ໂອ້ໂຫ ຊິຕັດຫຍັງລະບາດນີ້? ຕັດການນຳເຂົ້າແຮງງານບໍ່ ຫຼືຈັ່ງໃດເນາະ? ໂອ້ຍ ຢາກຮູ້ເດ້. ຈະຕັດສິ່ງອື່ນອີກວ່າຊັ້ນ. ຄືບໜ້າກໍລະນີຂໍ້ພິພາດຊາຍແດນໄທກຳປູເຈຍ ເມື່ອວານນີ້ 12 ມິຖຸນາເນາະ ສົມເດັດ ຮຸນມາເນດ ນາຍົກລັດຖະມົນຕີກຳປູເຈຍ ໄດ້ອອກມາໂພສ ເຟສບຸກວ່າ ກຳປູເຈຍຈະຢຸດຊື້ອິນເຕີເນັດຈາກໄທ ຫຼັງມີຂ່າວວ່ອນໂຊຊຽວຈະຕັດໄຟເນັດທີ່ສົ່ງໄປກຳປູເຈຍ. ໃຈຄວາມວ່າ ເມື່ອໄມ່ນານມານີ້ມີການເຜີຍແຜ່ຂໍ້ມູນບົນສື່ສັງຄົມອອນລາຍຫຼາຍແຫ່ງກ່ຽວກັບການຂົ່ມຂູ່ຈາກກຸ່ມຫົວຮຸນແຮງບາງກຸ່ມໃນປະເທດໄທເນາະ ທີ່ຂູ່ວ່າຈະຕັດການຈ່າຍໄຟຟ້າ ແລະ ອິນເຕີເນັດມາຍັງກຳປູເຈຍ ເພື່ອໄມ່ໃຫ້ຍືດເຍື້ອ ຫຼື ນຳໄປສູ່ຄວາມລຳບາກສຳລັບຝ່າຍໄທໃນການຕັດສິນໃຈວ່າຈະຕັດຫຼືໄມ່ຕັດ ຫຼື ຈະຕັດເມື່ອໃດ. ທາງກຳປູເຈຍຈຶ່ງຕັດສິນໃຈຈະຈັດຫາໄຟຟ້າ ແລະ ອິນເຕີເນັດດ້ວຍຕົນເອງ, ໄມ່ຈຳເປັນຕ້ອງເພິ່ງພາໄທ ຊື້ຈາກປະເທດໄທ ເພິ່ງພາການຊື້ຈາກປະເທດໄທອີກຕໍ່ໄປ. ເຫັນແລ້ວເນາະ ພີ່ໆ FC ໄດ້ສາມີຄວາມຄິດເຫັນຈັ່ງໃດກັນແດ່ເນາະ? ສຳລັບອອນຄິດວ່າມັນສົ່ງຜົນກະທົບຫຼາຍ ເຮັດໃຫ້ແບບ ເວົ້າງ່າຍຄືຈະຂົ່ມຂູ່ເຮົາວ່າ ຄັນຈະມີເລື່ອງແບບນີ້ອີກ ເຮົາກໍຈະຕັດຢ່າງອື່ນອີກ. ຊິຕັດອີ່ຫຍັງເດຕອນນີ້ນະ? ຫຼັກໆເລີຍຕັດຂໍທານໄປບໍ່ ຫຼືຈັ່ງໃດ? ຂໍທານໃນປະເທດໄທນະ ສ່ວນມາກມີແຕ່ທາງເພິ່ນເດ້ ທີ່ຕາມເຫັນຕາມສະພານລອຍ ຫຼືວ່າຕາມອີ່ຫຍັງຕ່າງໆ. ອອນນະເຄີຍຖ່າຍ ແຕ່ວ່າເວົ້າງ່າຍຄືຖືກຂົ່ມຂູ່ ຖືກຂົ່ມຂູ່ເນາະ ອອນກໍເລີຍບໍ່ກ້າ ເພາະວ່າໄປຄົນດຽວນະ. ປັດຈຸບັນນີ້ອອນກໍເລີຍບໍ່ໄດ້ໄປຕະຫຼາດເລີຍ ກ່ຽວກັບທ້ອງນຳແຫຼະທຸກຄົນເນາະ ກໍເລີຍບໍ່ໄດ້ໄປໃສ. ຕອນໄປກໍເລົ່າໃຫ້ແຟນເວົ້າ ແຟນຟັງຢູ່ ແຟນກໍເລີຍບອກວ່າ ຢ່າສູ່ໄປເຮັດອີກເດັດຂາດເນາະ ເພາະວ່າເປັນຫ່ວງນະ ເພາະວ່າໂຕຄົນດຽວເນາະ ບໍ່ຮູ້ວ່າຊິເກີດຫຍັງຂຶ້ນນະ ເຂົາກໍອາດຈະມີພັກມີພວກ ເພາະວ່າເຄີຍຖ່າຍຕິດແຫຼະ ພັກພວກເຂົາຊີ້ໜ້າເນາະ ວ່າຢ່າຖ່າຍ ຢ່າຖ່າຍ ຫຍັງປະມານນີ້ຫັ້ນແຫຼະ. ເພາະວ່າອອນເຄີຍໄປແຫຼະ ໄປຖ່າຍເຂົາເນາະ ຂໍໃນຄາບ 5 ບາດ 10 ບາດ ໂອ້ຍ ໄດ້ຫຼາຍແຮງເງິນພວກນີ້ ຂໍທານ ພີ່ໆ FC ຄັນຢາກຕັດສິ່ງອື່ນກໍຕັດຂໍທານໄປຊະເນາະ ອັນດັບຕົ້ນໆເລີຍນະ ອອນມີຄວາມຄິດເຫັນຈັ່ງຊີ້ນະ. ແລະ ເລື່ອງແບຣນສິນຄ້າກໍຄືກັນເນາະ ບໍ່ໃຊ້ສິນຄ້າໄທເນາະ ບໍ່ໃຊ້ສິນຄ້າໄທ ບໍ່ກິນຂອງໄທ. ແຕ່ເຊື່ອບໍ່ວ່າໄທເຂົາກໍບໍ່ໄດ້ງໍດອກທີ່ຈະ ເຈົ້າບໍ່ກິນ ຫຼື ເຈົ້າຊິກິນ ເພາະເຂົາກໍມີການສົ່ງອອກທີ່ມາກມາຍກ່າຍກອງສຳລັບເຂົາເນາະ ເລື່ອງໄຟຟ້າ ເລື່ອງເນັດ ຫຍັງກໍແລ້ວແຕ່ເນາະ. ຄືເວົ້າງ່າຍໆ ເພິ່ນຈະຕັດທຸກສິ່ງທຸກຢ່າງເລີຍ ຫຼືຈະລຽກແຮງງານກຳປູເຈຍກັບປະເທດຈົນໝົດບໍ ເຮັດໃຫ້ໄທສົ່ງຜົນກະທົບບໍ ຫຼືຈັ່ງໃດ? ກໍຕ້ອງຕິດຕາມຕອນຕໍ່ໄປເນາະ. ອອນເຫັນແລ້ວກໍຄິດໄດ້ຈັ່ງໃດເນາະ ຄືຄົນທີ່ເຂົາດີໆນະ ເຂົາກໍມີເນາະ ທີ່ວ່າຢູ່ໄທ ເຮັດງານຢູ່ໄທ ຮັກນາຍຈ້າງໄທຫຍັງ ເຂົາກໍມີ ເຂົາກໍບໍ່ຢາກຈາກ ເຂົາເວົ້າງ່າຍຄືເຂົາກໍບໍ່ຢາກຈາກໄປດອກ ເພາະວ່າຄ່າແຮງໃນໄທມັນຫຼາຍແຮງນະທຸກຄົນ ຄ່າແຮງໃນໄທມັນຫຼາຍ ໄດ້ຜົນຕອບຮັບດີ ເຈົ້ານາຍຈິດໃຈດີ ມີ OT ມີອີ່ຫຍັງຕະຫຼອດ. ຖ້າຈະລຽກແຮງງານກຳປູເຈຍກັບຈົນເບິດນີ້ກະ ເພິ່ນຄືຊິຄິດວ່າ ເວົ້າງ່າຍຄືຂາດແຮງງານກຳປູເຈຍບໍ່ໄດ້ມັ້ງ ຄວາມຄິດເພິ່ນເນາະ ຄິດວ່າຊິລຽກກັບໃຫ້ເບິດນີ້ເນາະ ຄວາມຄິດ ຄວາມແບບວ່າ ເວົ້າງ່າຍຄືເໝືອນຄ້າຍໆວ່າ ຖ້າຈະມີເລື່ອງແບບນີ້ອີກ ເພິ່ນກໍຈະຕັດຢ່າງອື່ນອີກເນາະ. ແລກໆເລີຍ ອອນຢາກແນະນຳໃຫ້ຕັດຂໍທານໄປຊະເນາະ ຕັດຂໍທານເອົາກັບປະເທດໃຫ້ເບິດ ແຄ່ນັ້ນແຫຼະ ຈະເຮັດໃຫ້ປະເທດໄທແບບ ໂອ້ ສະອາດສະອ້ານ ພາບລັກດູດີຄືເກົ່າເນາະ. ເພາະສ່ວນມາກກໍເຫັນແຕ່ຂໍທານກຳປູເຈຍນີ້ແຫຼະ ທີ່ຕາມສະພານລອຍບໍ ຕາມຖະໜົນບໍ ຫຼືຕາມອີ່ຫຍັງຕ່າງໆເນາະ ເຮົາພົບພໍ້ເຮົາເຫັນຢູ່ຕາມຕະຫຼາດຫຍັງປະມານນີ້ ເຮົາພົບພໍ້ເຮົາເຫັນເຮົາຮູ້ເລີຍ ຄັນຄຳເວົ້າຄຳຈາ ແລະ ໜ້າຕາເນາະ ເຮົາຮູ້ເລີຍນີ້ແຫຼະ. ຢາກໃຫ້ຕັດໂຕນີ້ໄປສັກນິດເນາະ ຝາກໃຫ້ຄິດນະ. ແລ້ວພີ່ໆ FC ໄດ້ຈະມີຄວາມຄິດເຫັນຈັ່ງໃດກັນແດ່? ເລື່ອງຕໍ່ໄປຢາກໃຫ້ຕັດອີ່ຫຍັງແດ່? ອອນນະຢາກໃຫ້ຕັດຂໍທານໄປນຳເນາະ ຫຼືວ່າຊິຕັດແຮງງານອີກບໍ່ ຫຼືຈັ່ງໃດກໍບໍ່ຮູ້ຄືກັນ ຊິລຽກແຮງງານກຳປູເຈຍກັບເບິດກໍບໍ່ຮູ້ຄືກັນ ເພາະວ່າເວົ້າງ່າຍຄືເພິ່ນຢາກໃຫ້ສົ່ງຜົນກະທົບກັບໄທມາກທີ່ສຸດ ຢາກໃຫ້ໄທເດືອດຮ້ອນ ເວົ້າງ່າຍຄືເນາະ ເລື່ອງແບບວ່າເລື່ອງທີ່ຜ່ານມານະ ເພິ່ນຢາກໃຫ້ໄທເດືອດຮ້ອນ ບໍ່ວ່າຈະເປັນຕັດເນັດ ຕັດໄຟ ຫຼືວ່າປິດດ່ານ ປິດດ່ານກ່ອນກຳນົດເນາະ ບາງມື້ກໍປິດດ່ານແບບບໍ່ແຈ້ງ ເໝືອນທີ່ຜ່ານມາທີ່ເຫັນເນາະ ໂອ້ ບາງຄົນໂອດຄວນເລີຍວ່າ ຈະໄປສົ່ງຂອງຕາມຊາຍແດນນະ ໄປສົ່ງບໍ່ໄດ້ເລີຍ ທາງກຳປູເຈຍເຂົາປິດດ່ານ ຈອດແບບນິ່ງສະໜິດເລີຍ ບໍ່ສາມາດທີ່ຈະທຳງານໄດ້. ເພາະວ່າເປີດປິດບໍ່ຕົງກັນ. ແຕ່ທາງໄທຄື ເທົ່າທີ່ອອນເຫັນຂ່າວເນາະ ເພິ່ນຢາກໃຫ້ເປີດປິດທີ່ຕົງກັນຫັ້ນນະ ບໍ່ຢາກໃຫ້ບາດໝາງເລື່ອງ ຢາກ ເວົ້າງ່າຍຄືຢາກເຈລະຈາກັນມາກກວ່າ ກວ່າຈະໃຊ້ຄວາມແບບ ມັນຄ້າຍໆວ່າສັ່ງກັນຕັດຫັ້ນຕັດນີ້ ຫຍັງປະມານ ບໍ່ຢາກໃຫ້ໃຊ້ແບບນິໄສເດັກນ້ອຍຫັ້ນນະທຸກຄົນເນາະ. ເວົ້າງ່າຍຄືບໍ່ຢາກໃຫ້ໃຊ້ນິໄສເດັກນ້ອຍ ຢາກໃຫ້ໃຊ້ຄວາມຄິດ ຄວາມນຶກເຖິງປະຊາຊົນທັງສອງຝ່າຍ ແລະກະຄວາມບໍ່ສົ່ງຜົນກະທົບທັງສອງຝ່າຍດີກວ່າເນາະ. ເພາະວ່າຫຍັງ? ເພາະວ່າທັງສອງຝ່າຍກະຫາຢູ່ຫາກິນປົກກະຕິຢູ່ແລ້ວ ຂ້າມໄປຂ້າມມາຊື້ຂອງຊື້ຫຍັງຢູ່ແລ້ວເນາະ. ແຕ່ວ່າເຮັດແບບນີ້ເຮັດໃຫ້ປະຊາຊົນຄົນບ້ານຕົວເອງຕິເນາະ ທີ່ໄດ້ຮັບຄວາມເດືອດຮ້ອນນະ. ນີ້ແຫຼະ ຢາກໃຫ້ຝາກໃຫ້ຄິດນັ້ນເອງເນາະ ພີ່ໆ FC. ໂອເຄເນາະ ຖ້າພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍເດີຈ້າເນາະ. ສຳລັບຄລິບນີ້ເນາະ ອອນກໍຕ້ອງຂໍຕົວລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນຈ້າ. ສຳລັບ EP ນີ້ໄປແລ້ວຄ່ະ ສະຫວັດດີຄ່ະ.